देखला बेले कांथर गोटे कौन लगी से पूरा ठंडा ठंडा बाहर आम पूरा शादी में बसुचु पहुँचीचु गड़चंडी पाखरे चल जा गड़चंडी देखा कुकुड़ा कुकुड़ा गुड़ा भी सुला खाई दौन ना कुकुड़ा भी खाई चलो मुंड फुंड पिंधला ना तेबे पिंचो फ्रेमलेस तेबे भी ग्लास पिंचो ना फ्रेमलेस चश्मा उडा हां फ्रेमलेस माने केवल दिरा काच पड़ ये सेटा कोड मिलियो कोन सरू वाला हां कोबे आसा केते टन पड़ियो जो घर तो भी ग्लास पिंचो है हां बेले बेले ना आखि दिन ये तो रात रात रखी देछि मोबाइल रात रखनी ना गाधेगा ना कोडी गाधे ये बार देख चलो ए जियो नहीं जियो भाई फोन नहीं जल्दी फोन टेक ना फोन नहीं जियो এই বাড়ে বাটা হচ্ছে দেখা এই উপরে চল कौन है माकड़ छुआ आवा चली आम जीवु बर्तमान जाऊँ पूरा उपरक गोटे अच्छी कुंड से जीवु गाधियापाई जो पा गड़चंडी से जीवु आम गाधियापाई बर्तमान लिपु मु पूरा जंगल बाबा रे बाबा भालू बाहर पूरा खतरनाक जगह पूरा कंटा ना कि पूरा रास्ता पूरा खतरनाक संग्राम आइला ना ये तो सुबुजिया देखिवा पूरा खतरनाक रास्ता लिप गाधिया पूरा हेवी हाँ संग्राम आइला एडी गाधेगा एबा ई कुंडा पूरा मस्त एडी इहे किंदे कई पड़ला हे पड़े जा पड़ेगा कोई जानी अरे बार को बढ़ दे ले चलो था एडी लुक ही अछन
ना रे ସେଇଠି ଗାଧେଇବା ସେଇଠି ଗାଧେଇବା ହଁ ହଁ ଗାମିଛା ଉଠିକି ପଳେଇବା ସଂଗ୍ରାମ କଚା ମାର ପୁରା ମସ୍ତ ଯାଉଛି ମଜା ଆସୁଛି ପୁରା ମଜା ଆସୁଛି ନା ଲିପୁ ମଜା ନା ପରା ଝିଅଟେ ମିନାଜି ଖାଇଦେଉଛି ଖୋଇନି ତାକୁ କହିଲୁ ନେଇ ଆସିଥାନ୍ତା ଖୋଇନି ତୁ ଭାବି ଖାଉଛି କି ମସ୍ତି ଖୋଇନି ନେଇ ଆଇଲାନି ଘରୁ ମାନେ ଚାଉଳ ଗୁଣ୍ଡି ଗାଧଉ ଗାଧଉ ଛୁଆ କହିଲେ ଯେ ଆହୁରି ଉପରକୁ ନା ଭଲ ଝରଣା ଅଛି ସେଥିପାଇଁ ଯାଉଛୁ ଉପରକୁ ପୁଣି ଆଇଲୁ ଏଇଠି ତ ଭଲ ଶୁଭୁଛି ସାଉଣ୍ଡ ସେ ତଳେ ରହିଗଲା ତଳେ ଯାଇନି ହେଇଥାନ୍ତା ଭାଇ যদি ভালু বাহারি হবে আসুন আইলা সে ଏଇ ତ ନାଗୁଛି ଗୋଟେ ସୁରୁ ସୁରୁ ହଉଛି ଝରଣା ବହୁଛି କାଇଁ କୁଣ୍ଡ ନାହିଁ ଏଇ ତ ଗୋଟେ ନା ବେ କାନିଆ ହେଇ ନାହିଁ କେନ୍ଦୁ କେନ୍ଦୁ ବା ଚିହ୍ନା ଶିଖିନି କେତେ ବଡ଼ ଅଛୁ କେନ୍ଦୁ ପ୍ରବଳ କେନ୍ଦୁ ହେଇଛି ପୁରା ଗଡ଼ଚଣ୍ଡୀ ପାହାଡ଼ ଉପରେ ଆସିଥିଲୁ ଗାଧେଇତେ ଉପରକୁ ପଳେଇ ଆସିଛୁ କାଳେ ଝରଣା ଅଛି ଆଉ ଗାଧେଇବା ପାଇଁ ପୁରା ସାଂଘାତିକ ଅବସ୍ଥା ପୁରା ଜଙ୍ଗଲ ଭିତରେ ଡର ଲାଗୁଛି କାଳେ ବାଘ ଭାଲୁ ଆସିବେ ସେଠି ତ ମରା ଯାଇଥିଲା ବି ବୋର୍ଡ ମରା ହେଇଥିଲା ବାଘ ବୋର୍ଡ ଗଡ଼ଚଣ୍ଡୀ ମନ୍ଦିର ପାଖରେ କ'ଣ ହବ କି ଜାଣି ପୁରା ଅନ୍ଧାର ପୁରା ଜଙ୍ଗଲ ପୁରା ଅନ୍ଧାର ଭାଲୁ ବାହାରିବ ଫିଷ୍ଟ କରିଦେବ ମତେ ଏକାଛେ ସେମାନେ ଅଛନ୍ତି ତଳେ ମୁଁ ଅଛି ଉପରେ ସେମାନେ ଆସନ୍ତୁ ହବ ଯଦି ଦେଖିକି ଯିବୁ ଉପରକୁ ନହେଲେ ଏଇଠୁ ଫେରିକି ପଳେଇବୁ ପୁରା ଗାଧେଇ ପାଧେଇକି ଏବେ ଆମେ ଚାଲିଲୁ ଗଡ଼ଚଣ୍ଡୀ ବୁଲି ସାରିକି ଏବେ ଯିବୁ ଆମେ ରାମଚଣ୍ଡୀ
जो मैंने हदगड़ ब्लॉग देखी ना हदगड़ ब्लॉग देखी नियंतु